ହାଏ, ହ୍ୟାଲୋ, ନମସ୍କାର, welcome to my new vlog। ଆରୁ ଆଜି ଆମେ ଦେଖମା ଭଲ୍ ଭଲ୍ ଜାଗା କେନ ଅଛେ। ଆମେ ଭୋଜି କରି ଯିମୁ ନା, ତ ସେଥିର୍ଲାଗି ଆମେ ଜାଗା ଏକା ନୁରି ଯିମୁ। ଆଉ ଆଗକେ ଦେଖମା କେନ୍ତା ଜାଗା ମାନେ ଅଛେ ଯେ। ଆଜି ହେଲା ପିକନିକ୍ ସ୍ପଟ୍, ଯେନ୍ କି ଆମେ କାଲି ଭୋଜି କରମୁ ଆର୍ ସେନ କାଁ ବସେ ଲଙ୍ଗଳା। बड़ा हरामी हो बेटा। ନାଇଁ ରେ। ପୁଡ଼ିଆ ଖିଆ ଟୋନ୍ ବିଜଲି ଯାଏ। ପୁଡ଼ିଆ ଖିଆ ଟୋନ୍ ବିଜଲି ଆସି ଟିକେ ବେଲେ ଏନା କାଲି ଉତ୍ପାତ ଟିକେ ଟିକେ ହେସନ୍, ନାଇଁ ଜାନି ପିଲାମାନେ। ଭୋଜି କରି ଯିମୁ ଆର୍ କେନ୍ତା ଉତ୍ପାତ ହେମୁ ଦେଖବ ହେଟା ବି। ଆର୍ ଜାଗା ଟିକେ ପହଲା ପହଲା ଦେଖି ଯିମୁ ହେଲା। ଆର୍ ହେନ ଦେଖାମୁ କେନ୍ତା ଲାଗ୍ବା ଯେ। ଓକେ, ବାଏ। ଦେଖବା ପୁରା ଗୁଡ୍ ନାଇଟ୍। ଆଦରେ ଦେଖଲା ନା ସାଡ଼େ ବୁଢ଼ୀ। राजा जी अपनी शक्तियों का पूरा इस्तेमाल कर रहे हो। I am going to ଜାଗା ଦେଖି, ପିକନିକ୍ ସ୍ପଟ୍। ଆର୍ କେନ୍ତା ଲାଗ୍ବା ସେଟା ଦେଖାମୁ ତମକୁ, ଚାଲ। ମାରୋ। ପୁରା କେନ୍ ଜାଗା ପହଞ୍ଚିମା ଏଟା? ରାନୀ ଦୋରୁ। ରାନୀ ଦୋରୁ, ରାନୀ ଦୋରୁ। ଟେଙ୍ଗରାସର ପାଖେ ଅଛେ। ଯେ ଯାହାକେ ବି କରବାର ଅଛେ, ଇନକେ ପଲେଇ ଆବ ହେଲା। ଇନ ବହୁତ ବଢ଼ିଆ କରବ। समझ रहे हो? समझ रहे हो आप? समझ रहे हो? ଅଟୋ, ଅଟୋ କରାହେଇଛେ। ସମସ୍ତଙ୍କର ଲାଗି ଅଟୋ ବି କରାହେଇଛେ। ଆର୍ ଆମର ପଛଆଡ଼େ ବି ପିଲାମାନେ ଆଉଛନ୍। ଆର୍ ଜାଗା ଦେଖବାର୍ ଲାଗି ତମେ ଜାଗା ଦେଖବ, ଆର୍ ପିଲାମାନେ। ଆର୍ ଜାଗା ତମକୁ ଆଗେ ମସ୍ତ ଦେଖାମୁ ହେଲା। ଆମର ଭାଇ ରେସୁ, ଡ୍ରାଇଭର ଆମର। ଖାଲି ପିଇସୁ ଆର୍ ବିଜରା ଚଲାସି। Heavy driver. ଆର୍ ପଛଆଡ଼େ ଆମର ଭକ୍ତ ଦା, ମାନ୍ନା ଗଡ଼ିଆ ଡନ୍। ଓ ମାଇ ଗଡ୍, କେନ୍ତା ବାଜବା? ରାଜ କରବା। ଜାଗା ଦେଖି। ନିଲସନ ଭାଇ, ଜାଗା କେନ୍ତା ଲାଗୁଛେ? ଜାଗା ଭଲ୍ ଲାଗୁଛେ ନା? କେନ୍ତା ଲାଗୁଛେ ଦିଲସନ ଭାଇ? ଜାଗା କେନ୍ତା ଅଛେ? ଆମର୍ ନଦୀ ଏଇଟା। ଦେଖିପାରୁଥିବ ଜାଗା, ଏଇଟା ଆମର୍ ପିଲା କଥା ଲାଗିଥିଲେ ହଉଛେ। କାଲି ଆମେ ଭୋଜି କରିବା ବାଲା ଜାଗା ଦେଖି ଯାଇଛୁଁ। ଆର୍ ଦେଖୁନ୍ କେନ୍ତା ଜାଗା ମାନେ ଏଇଟା ଦେଖୁଛ ତ, ନଦୀକେ ପଲେଇ ଆନୁନ ଡାଇରେକ୍ଟ। ରିଶୁ ଭାଇ, ମୋର୍ ପିଲା ଅନିଲ ବି ଜାଗା ଦେଖବାର୍ ଲାଗି ପୁରା ତରସି ହେଇଗଲାନ। କେତେ ଲାଖ ଦିଆହେଇଛେ ଭାଇ? କଠୋକେ ହତିଆର ମାନେ ଧରଲେ, ତ ଜୁତା ପିନ୍ଧି ପିନ୍ଧି ଆସ ବେଲେ ମାଂସ ରେ, ହେଁ? ଆରୁ ଥରେ ଢୁକି ଗଲେ ଭିତରେ ପାନି ବାନ୍ଧି ନା। ତ ପାଗ ନୁ ବଲ୍। ଆର୍ ପିଲା ନଉଛନ୍। ଭଲଟା ଦେଖ। ଗୁହୁରିଆ ତେଲ ପୁରା ମଦ ପିଇବା। ଗୁହୁରିଆ କଣ୍ଟା ରେ ଏଇଟା କାଁ ଗୀତ କରୁଛନ୍ ତ? ଭେଜିରି କଣ୍ଟା। ଭେଜି ବୋଇଲେ ନି ମାନେ ବରଷ କଣ୍ଟା। ଜାଗାକେ ଫାଇନାଲି ପହଞ୍ଚି ଗନୁ। ଆର୍ ଉପର ଜାଗା, ଏ ଉପର ଜାଗା ଟିକେ ଦେଖମା ଯୋ କେନ୍ତା ଅଛେ ଯେ। ହଁ, ଇ ଜାଗା ବି ଭଲ୍ ଅଛେ। ଥରେ ପହଲା ଆନଲେ, ଫେର୍ ଉଠେଇଲି। ଫାଇନାଲି ଦେଖୁଛ। ଉପର କେ ଦେଖି ଯିମା। ନାଲି, ଇ ନାଲି ଏରିଆରେ ନାଇଁ କେଁ? ଭଲ ଲାଗ୍ବା, କ୍ଲିୟର ଦେଖ। ହଁ ଦେ, ନାଲି ଏରିଆ ଭଲ୍ ଅଛେ। ଆସ ଟିକେ ଦେଖିଦେମା ଆସ। ଯୋ ଆଡୁ, ଆଡୁ ଦେଖିଦେମା ଆସ, ଇଆଡୁ ପହଲା। ଜାଗା ଟିକେ ଦେଖିଦେମା ଆସ। ଇ ନାଲି ଭିତରେ ତ ଆମେ ଖାଇଦେମା ରେ। ଭୁଜି ଜାଗା ଭଲ୍ ଲାଗଲା। ନା ତ ଫେର୍ ମାଚିସ୍ ଆର ବର୍ଷ ଏନ୍ତା ଆନି ଯିବାର ପଡ଼ବା ବଲ୍। ଭୁକା ଗ୍ୟାଙ୍ଗ ପଲେଇ ଆନୁନ ଆମେ ସବେ। ଦେ, କାର୍ଡ ବି ଆମର ଲାଗି ଅଛେ। मैं तो पागल हूँ। ଏ ମାଂସ ଖାଏମା ରେ, ଖାଲି ଶିକାର, ଖାଲି ଖାଏମା ଶିକାର। ଜାଗା, ଜାଗା। ଏ ଫାଲତୁ କଥା ନାଇଁ। ଜାଗା କେନ୍ତା ଅଛେ କହ? ଜାଗା ତ ଭଲ୍ ଅଛେ ଯେ। ବାକି ବାଇକ୍ ର ରାସ୍ତାରେ କେନ୍ ରୁଛୁ। ମିଲବା କି ନାଇଁ ମିଲବା ଯେ? ନଦୀ ଦବଡ଼ିମୁ ବଲ୍। ନଦୀ ନାଇଁ ହେଲେ ଦବଡ଼ି ମାର, କାଁ କରବ ପିଲେ? ନୂଆ ଖଲି ପୁଇ ଖାଇଲେ ବି ଚଲବା, ଇନା ନି ବନବା, ଇନା ଖାଇବା, ଖଲି କେତେ ପଇସା ତ ଖର୍ଚ୍ଚ ହେବା, ଆର୍ କାଣା ପଡ଼ି ଟିକେ ଦେଖିଦେମା। ସଲାଡ। ଏ ଆଜ ନୁନ୍ ବି ଆନବା କି ନି ପଡ଼େ ନା କାଁ ହେଲା? ଦେଖେଇ ଦେ ଟିକେ, କାଁ ନୁନ୍ ଯେ ଫେର୍ କହିଦେ ଟିକେ। ହେଁ? କାଁ ନୁନ୍ ଯେ? ଗୋଲ୍ଡ ଯେ। ସନ୍ ଗୋଲ୍ଡ, ସନ୍ ଗୋଲ୍ଡ। अरे देवा, ये गड़बड़ है बाबा। ଗୋଲ୍ଡ। କାଲି ଆଇ ଏଇଟା। ଗ୍ଲାସ ମାନେ ବି ଜାଗି ଯେତେ। ଗ୍ଲାସ ମାନେ ବି ଜାଗି ଯେତେ, ଗ୍ଲାସ ମାନେ ତ ଧୋଇ ଦେବ, ପିଇ ଦେବ। ପିଲା, ହଁ। ତୁଇ କାଲି କେତେ ମାଂସ ଖାଇବୁ ଟିକେ କହ। ଜଲଦି କହ। କହ, କହ, କାଲି କେତେ ମାଂସ ଖାଇବୁ? 1 କେଜି। समझ रहे हो? समझ रहे हो आप? समझ रहे हो? ଆର୍ କହ, ଆର୍ କହ। 1 କେଜି। କେନ୍ତା ଘିଚବୁ ଟିକେ କହ ଫେର୍, କେନ୍ତା ଘିଚବୁ ଟିକେ କହିଦେ। मैं पागल हूँ, मैं पागल हूँ। ଦାଁତ ପୁରା ଲିସି କରି କାଲିକେ? ଲିସି କରି। କେତେ ଟଙ୍କା ଥି ଲିସିବୁ, କହିଦେ ଟିକେ। ପୁରା। ଓ, କାଁ ଭାଇ, କୁଟନା ପଇଟା ପାଲ କାଁ? ଓ ମା, ସୁନା ଟେ ଇଟା। ସୁନାରେ ପାଲ କାଁ? କେତେ ଭରିର? ଶାନ୍ତି ଦୁଇ। ତେ ଦେଖିଦିଅ, ହତିଆର ଟିକେ ତମ ଦେଖିଦିଅ। राजा जी, अपना। ବାହ, ହତିଆର ତ ବାହ। ଇଟା ଆକ୍ଚୁଆଲି ଯେତେ ଜାଣା କଲେ ବି ଶାନ୍ତି ନାଇଁ, ଇଟା କାନେ ଟିକେ ଢୁକଲେ ଯେତେ ଶାନ୍ତି ଲାଗ୍ସି ଯେ। ହଏ। ଇଟା ଆକ୍ଚୁଆଲି କଣ ଯେଟା କାଣା ପୁଡ଼ାଲୁ ଟିକେ କହିଦେ। ଇଟା ଖଲି ତ ନା ପରେ। ମେସିନ୍ ମାନେ ଆଇଛନ୍ ଇଟା ଇଆଡ଼େ। ସାଇଡ୍ ରେ କରମୁ ଇଟା ଭୁଜି ବୋଲିକରି ଭାବିଛୁ। ବାକି କାଲି ଆଇବେ କି ନି କିଏ ଜାନିଛେ। ଆଜି ବାକି ହେଇଯାଇଛେ, କାଁ କର, ପାସ୍ ଫେଲ୍ ହେ। बड़ा हरामी हो बेटा। दया, यहाँ तो कुछ गड़बड़ है। गड़बड़ है, गंधा आता है। ବୁଆର ରନ୍ଧା ଏନ୍ତା ଲାଗୁଛେ। ଆକ୍ଚୁଆଲି କାଲି ଏନ୍ତା ରାନ୍ଧମା। ଆକ୍ଚୁଆଲି ରନ୍ଧା ପିଇ କରି ପାନ ଭାର ବି ଖାଇଛେ, ସଫଲ ବି ଖାଇଛେ। ଦୟା, ଦୟା, ଟିକେ ଟିକେ ଧର, ଟିକେ ଧର, ସଫଲ ଜୋରେ ଟିକେ ଧର। କାଣା ଖାଇଛେ? ଇଟା ସଫଲ ଖାଇଛେ, ମାତ୍ର 5 ଟଙ୍କା। ଆର୍ ଇଟା ଅଟା। ଇଟା ଫେର୍ ଚିରିଛେ ନାଇଁ କେଁ? ଇଟା ଚିରିଛେ। ଇଟା ଚିରି କରି ଇଟା। ତାର ଫାଲେ ଫେର୍ ପୋଡ଼ିଛେ ନାଇଁ କେଁ? ଇଟା ହଉଛେ କାଣା ଇଟା? ପାପଡ଼ ବେ, ଅଟା ନାଇଁ, ପାପଡ଼। ପାପଡ଼। ବହୁତ ବଢ଼ିଆ ଲାଗୁଛେ ଜାଗାଟା। ଇନ ପୁରା ପାନି ସୁବିଧା ବହୁତ ବଢ଼ିଆ ଅଛେ, ଯେନ୍ଟା କି ସବୁ ଭୁଜିରେ ଦରକାର ଆମକୁ। ଗାଡ଼ି ବି ଆସବା ଭିତରକେ। ଗାଡ଼ି ବି ଆଇବା ଭିତରକେ। କାଲି କାଣା ହେବା କହିଦେ। ଆର୍ ଖାଲି ଆମର ଇନ ଖାଲି ଖାଇବାର ପିଲାମାନେ ଅଛୁନ। ଖାଲି ଭୁକା ଗ୍ୟାଙ୍ଗ। ମାଲ ତ ନାଇଁ କହନ, ଯେତେ ପିଇସୁଁ ଯେ ଆମେ। ତୁଇ କେତେ ଲିଟର ପିଇବୁ ରନ୍ଧା? ରନ୍ଧା ମାଲ ଖାଲି ନ, ଖୁଲା ମାଲ ଖାଲି ଅନା। ପତର ବି ରଖିଛେ। ଜାଗା ବି ମସ୍ତ ଅଛେ ପୁରା। ପଛାଡ଼େ ଟିକେ ନଦୀ ଆଡ଼େ ଦେଖିଦେ। ନଦୀ ଏଇଟା। ଜାଗା ବଢ଼ିଆ ଅଛେ। ଫୁଲ୍ ଟୁ ଖାଇମୁ କାଲି ଶିକାର। ଗାଡ଼ି ବହରାଲା, ଏଛେନ୍ ଭାଗମୁ ଘରକେ। ଗାଡ଼ି ବହରାଲା, ଦେଖୁଛ ତ କେନ୍ତା ଜଙ୍ଗଲକେ ଆଇଛୁଁ, ପୁରା ଘନା ହିଁ ଘନା। ଦେଖୁଥିବ ପୁରା ରାସ୍ତା କେନ୍। କେନ୍ତା କେଚଡ଼ା ରାସ୍ତାରେ ବୁଆ ଦେଖବ ଯେନ୍, ପାଗଲ ହେଇଯିବ। ଆମେ ଏଛେନ୍ ପହଞ୍ଚିନୁ, ଗୋଡ଼ ହାତ ଚେଞ୍ଜ ହଉଛେ। ଆମେ ବିହା ନାଇଁ ହେବା ନାଇଁ ହେଲେ କାଁ କରବା, ଆମର ମାଇ ମାନେ ରଗଡ଼ି ଦେତେ ଗୋଡ଼ ହାତ। समझ रहे हो? समझ रहे हो आप? समझ रहे हो? କେନ୍ କହୁ ନା ଭାଇ? ମାଇ ମାନେ ଟିକେ ରଗଡ଼ି ଦେତେ ଗୋଡ଼ ହାତ। ଚଲୋ, ଚଲୋ, ଚଲୋ। କାଲିର ସବୁ ଉର୍ଘା ମଦେ ଏକା ଯିମା। मैं पागल हूँ, मैं पागल हूँ। ଜାଗା କେନ୍ତା ଲାଗଲା? ଜାଗା କେନ୍ତା ଲାଗଲା? ବହୁତ ବଢ଼ିଆ ଲାଗଲା।